ກາບທັກທາຍສະບາຍດີ ສະຫວັດດີຄັບທຸກຄົນ. ມື້ນີ້ຊິພາທຸກຄົນມາເບິ່ງການໃຊ້ຊີວິດໜຶ່ງວັນຂອງຄົນລາວທີ່ມາເຮັດງານໃນປະເທດໄທເນາະ ວ່າເຂົາໃຊ້ຊີວິດກັນແນວໃດເນາະທຸກຄົນເນາະ. ລືມຂະຫຍະ. ຕອນເຊົ້ານີ້ກິນຕົ້ມຈືດມາແລ້ວທຸກຄົນ ຕົ້ມຈືດ ແຟນເຮັດໃຫ້ກິນຕົ້ມຈືດ. ແຕ່ຕອນນີ້ເຮົາຊິໄປເຮັດງານເນາະ ຂອງກິນທີ່ເຮົາເອົາໄປກໍຄື ເຍອະແຍະ ເຍອະແຍະມາກມາຍ ເຍອະແຍະມາກມາຍທຸກຄົນ. ນີ້ຊິມີ ດຽວຊິຖ່າຍໃຫ້ເບິ່ງກ່ອນ ຊິມີແຕງກວາ ແຕງຊິເອົາໄປຕຳເນາະ ແລ້ວກໍໄຂ່ຊິເອົາໄປຈຽວເນາະ. ເຮົາຕ້ອງຖືປາແດກໄປນຳທຸກຄົນ ຖືປາແດກໄປນຳ ເພາະວ່າທາງຮ້ານບໍ່ມີປາແດກເນາະ ມີແຕ່ພວກເຄື່ອງປຸງຢ່າງອື່ນເນາະ. ປາແດກເຮົາກໍຖືໄປນຳເນາະທຸກຄົນເນາະ. ກໍຊິເອົາໄປກິນກັບຕຳແຕງເນາະທຸກຄົນ. ມື້ນີ້ຊິຕຳແຕງກິນກັບໄຂ່ຈຽວເນາະ ປະມານນີ້ແຫຼະທຸກຄົນ. ຕອນນີ້ກໍເປັນເວລາປະມານ 9 ໂມງ 10 ນາທີແລ້ວທຸກຄົນ. ເຮົາຊິອອກເດີນທາງໄປກັນເລີຍເນາະ. ບໍ່ແມ່ນຫຍັງດອກ ຖ້າເດີນທາງໄປຊ້າກວ່ານີ້ ດຽວຊິບໍ່ໄດ້ວຽກຂະຫຍັນຫັ້ນນະ. ນີ້ເນາະ ນີ້ກໍບັນຍາກາດທຸກຄົນ. ໂອ້ຍ ແຕ່ລະມື້ແຕ່ລະເດທຸກຄົນ ຖົງໃຫຍ່ແຮງ ຖົງໃຫຍ່ແຮງ ກວ່າຊິໄດ້ໄປເຮັດງານ. ນີ້ຕຽມໂຕອອກໄປເຮັດງານແລ້ວທຸກຄົນ. ກ່ອນຊິອອກໄປເຮັດງານກໍຕ້ອງມີລອງເທົ້າໃຫ້ມັນເປັນລະບຽບຮຽບຮ້ອຍເນາະ. ຢ່າລືມໂທລະສັບເດີ ໄປ ຄົນສວຍ ຄົນສວຍ ຕື່ນສວຍນະທຸກຄົນ ໃຊ່ ຕື່ນສວຍນະຄັບເນຍ ໄມ່ໃຊ່ຄົນສວຍແບບໄໜນະ ຄົນຕື່ນສວຍ ມັນຄືດາວມະຫາໄລນະ ນ້ອງດີ ດາວດີ ດາວເດັ່ນ. ຄຸນແມ່ສົ່ງມາຮຽນມະຫາໄລບໍ່? ແມ່ຂາຍໄຮ່ຂາຍນາ ແຕ່ວ່າເຖິງຊິໂງ່ສ່ຳໃດກໍບໍ່ເຄີຍໃຫ້ແມ່ຂາຍໄຮ່ຂາຍນາ. ຂາຍຫຍັງ? ແມ່ຂາຍຫຍັງ? ແມ່ຂາຍຖ່ານສົ່ງຮຽນ. ຕິດຕໍ່ລາວຢູ່ ລາວສົ່ງຮຽນ ສົ່ງໄປຮຽນເນາະ ຮຽນໄປກໍໄດ້ ຮຽນກໍຮຽນບໍ່ຈົບ ຮຽນຈົບ ຮຽນຈົບ ມ.7 ຫຼັງຈາກນັ້ນກໍມາໃຊ້ຊີວິດຕໍ່. ແຕ່ກໍຍັງດີແລ້ວ ລາວຂາຍຖ່ານສົ່ງຮຽນ ແລ້ວກໍຮຽນແລ້ວຫວາ ຫຼັງຈາກນັ້ນກໍເອົາມາເອົາຜົວ. ໂອ້ຍ ແຕ່ກໍບໍ່ໄດ້ເອົາແຕ່ຍັງນ້ອຍເດີ ອາຍຸຫຼັກສອງກວ່າໆເດີ ຈະຫຼັກສາມເດີ. ແມ່ນ ເຂົາບອກວ່າ ແກ່ໄປກໍໄມ່ໄດ້ກຳໄລ ແມ່ນບໍ່? ແກ່ໄປກໍໄມ່ໄດ້ກຳໄລ. ຟັງຄວາມອີ່ແມ່ ອີ່ແມ່ວ່າ ຮຽນໃຫ້ຈົບກ່ອນ ແລ້ວຄ່ອຍໄປຫາຜູ້ບອກຜູ້ບ່າວ. ອາຍຸເກືອບ 30 ແລ້ວຍັງບໍ່ມີຜູ້ບ່າວ. ໃສແລ້ວອະ ໃສ. ບັນຍາກາດ ການຕັດຕົ້ນໄມ້ຕົວນີ້ອອກເນາະ ເຫັນເນາະ. ເບິດຍຸກແລ້ວເຂົາບອກ. ແມ່ນ. ມັນວ່າຢູ່ໃກ້ມະກະລາຂຶ້ນນິດດຽວ ທຳໄມມະກະລາຂຶ້ນນິດດຽວ? ປູນ. ເຂົ້າ ຢ່າບອກໃຜນະ. ປະສົມປູນ. ທີ່ທຳທຸລະກິດສີເທົາ. ອຸ້ຍ ທຳລາຍເອົາພີ່ ແບບປະສົມປູນ. ທຸລະກິດສີເທົາ. ທຸກຄົນ ມາຮອດບ່ອນເຮັດງານແລ້ວເນາະທຸກຄົນເນາະ. ຫຼັງຈາກທີ່ຕຽມຂອງອີ່ຫຍັງຮຽບຮ້ອຍແລ້ວທຸກຄົນ ກະລູກຄ້າບໍ່ມີເນາະ. ດຽວນີ້ລູກຄ້າ ໂອ້ ຫາຍາກ ຍາກລູກຄ້າ ມອດເຂົ້າເລີຍນະທຸກຄົນ. ກໍເລີຍບໍ່ມີອີ່ຫຍັງເຮັດ ກໍເລີຍມາອັດຄລິບໃຫ້ທຸກຄົນເບິ່ງ. ຫຼາຍຄົນອາດຊິຄິດວ່າ ໂອ້ ມາເຮັດງານອີ່ຫຍັງ ຄືແບບວ່າບໍ່ເຫັນເຮັດງານອີ່ຫຍັງເລີຍ ເພາະວ່າເວລາເຮັດງານເຮົາຈະບໍ່ໄດ້ຖ່າຍໃຫ້ທຸກຄົນເບິ່ງຢູ່ແລ້ວ ເນື່ອງຈາກວ່າມັນເປັນກົດຂອງທາງຮ້ານເນາະ ວ່າຫ້າມຖ່າຍໃນເວລາງານເນາະ ຫ້າມຖ່າຍຄລິບອີ່ຫຍັງໃນເວລາງານ. ຖ້າລູກຄ້າອອກແລ້ວ ຫຼືວ່າເຮົາເຮັດອີ່ຫຍັງຮຽບຮ້ອຍແລ້ວກໍ ອັນນັ້ນຖ່າຍໄດ້ຕາມສະບາຍເນາະ ແຕ່ຫ້າມຖ່າຍຄລິບໃນເວລາເຮັດງານເນາະ. ອັນນີ້ກົດຂອງຮ້ານເຮົາຊິປະມານນີ້ເນາະ. ຢ້ານວ່າຫຼາຍຄົນສົງໄສວ່າເປັນຫຍັງມາເຮັດງານ ກໍຄືບໍ່ເຫັນເຮັດອີ່ຫຍັງ ກໍຄືເຫັນເຮັດແຄ່ຄລິບ ຖ່າຍແຕ່ຄລິບ. ທີ່ຈິງແລ້ວກໍຄືເຮົາເຮັດອີ່ຫຍັງງານຮຽບຮ້ອຍແລ້ວເນາະທຸກຄົນເນາະ ເຮົາຈັ່ງໄດ້ມາຖ່າຍຄລິບເນາະ. ເຮົາກໍຈັ່ງເອົາເວລາວ່າງ 10 ຫາ 15 ນາທີ ມາຖ່າຍຄລິບລົງຢູທູບໃຫ້ທຸກຄົນເບິ່ງເນາະ. ແລະອີກຢ່າງມັນເປັນການຫາລາຍໄດ້ເສີມນະທຸກຄົນ ມັນເປັນການຫາລາຍໄດ້ເສີມ. ເພາະວ່າຫຼັງຈາກທີ່ ທຸກຄົນລອງຄິດເບິ່ງ ເວລາເຮົາຫຼິ້ນໂທລະສັບເນາະ ເຮົາຫຼິ້ນໂທລະສັບ ເຮົາກໍຫຼິ້ນຊື່ໆ ເບິດໄຟເບິດເນັດໄປຊື່ໆເນາະທຸກຄົນ. ແຕ່ຖ້າເຮົາມີໄອເດຍອີ່ຫຍັງສັກຢ່າງໜຶ່ງ ແລ້ວເຮົາມາຖ່າຍ ແລ້ວມາລົງຢູທູບ ຫຼືເອົາໄປລົງເຟສບຸກເນາະ ເຮົາກໍສາມາດສ້າງລາຍໄດ້ໄດ້. ເຖິງບາງທີມັນອາດສ້າງບໍ່ໄດ້ ແຕ່ມັນກໍຍັງສາມາດເກັບເປັນຄວາມຊົງຈຳໄດ້ນະທຸກຄົນ. ອັນນີ້ເຮົາຄິດແນວນີ້ເນາະທຸກຄົນເນາະ ສຳລັບສ່ວນຕົວບ່າວບອນຄິດແນວນີ້. ແຕ່ຖ້າໃຜມັກຫຼິ້ນເກມບໍ່ ຫຼືຫຍັງ ອັນນັ້ນແລ້ວແຕ່ເຂົາເນາະ ເພາະວ່າມັນເປັນເວລາວ່າງຂອງເຂົາເນາະ. ແຕ່ສຳລັບຕົວເຮົາກໍຢາກສ້າງຕົວຕົນໃນໂລກອອນລາຍ ເພື່ອອະນາຄົດໄປເຮົາຈັ່ງຊິແບບວ່າມີລາຍໄດ້ເຂົ້າມາເວລາເຮົາບໍ່ໄດ້ເຮັດງານເນາະ. ເພາະວ່າທຸກວັນນີ້ເຮົາອາດຊິບໍ່ໄດ້ເຮັດ ທຸກວັນນີ້ເຮົາບໍ່ຮູ້ດອກວ່າອະນາຄົດຊິເປັນແນວໃດເນາະ. ບາງເທື່ອ 5 ປີ 10 ປີໄປ ເຂົາເລີກຈ້າງເຮົາບໍ່ ຫຼືວ່າເຮົາຕົກງານ ແລະອີກຢ່າງ ຫຼືວ່າເຮົາເຈັບປ່ວຍ ເຮົາເຮັດງານບໍ່ໄດ້ ຖ້າເຮົາເຮັດງານປະຈຳ ເຮົາກໍຊິບໍ່ໄດ້ເງິນເລີຍນະທຸກຄົນ. ແຕ່ຖ້າສົມມຸດວ່າເຮົາຕົກງານເນາະ ເຂົາເລີກຈ້າງ ຫຼືວ່າຢ່າງເຊັ່ນເກີດໂຄວິດ ຄືກ່ອນໆນັ້ນນະ ຄືຫຼາຍປີກ່ອນໆ ເກີດໂຄວິດ ໄປໃສບໍ່ໄດ້ ເຮົາຍັງວ່າເຮັດຄລິບ ມີລາຍໄດ້ຈາກຄລິບເນາະ ກໍຊິປະມານນີ້ແຫຼະ. ສຳລັບສ່ວນຕົວເຮົາຄິດນະ ເຮົາກໍເລີຍມາຕັ້ງໃຈເຮັດຄລິບໃຫ້ທຸກຄົນໄດ້ເບິ່ງ. ນີ້ອາດເຮົາຊິບໍ່ມີເວລາມາເຮັດຄລິບແບບວ່າໄປຖ່າຍບ່ອນນັ້ນບ່ອນນີ້ທີ່ມັນຫຼູຫຼາເນາະ ແຕ່ເຮົາກະຖ່າຍໃນສິ່ງທີ່ເຮົາມີ ຖ່າຍໃນສິ່ງທີ່ເຮົາເປັນ ຖ່າຍໃນສິ່ງຊີວິດປະຈຳວັນຂອງເຮົາເນາະ. ເຮົາກະຊິປະມານນີ້ແຫຼະທຸກຄົນເອີຍ. ຈັ່ງໃດກໍຝາກເປັນກຳລັງໃຈ ແລ້ວກໍຝາກກົດຕິດຕາມໃຫ້ກັບຊ່ອງນ້ອຍໆແດ່ເດີທຸກຄົນເດີ. ຊື່ຊ່ອງສະໄຕລ໌ບ່າວລາວ ສາເຫດທີ່ຊື່ຊ່ອງສະໄຕລ໌ບ່າວລາວ ກໍຄືທີ່ມາຂອງຊ່ອງສະໄຕລ໌ບ່າວລາວ ກໍຄືເປັນຄົນທີ່ມັກໃຊ້ຊີວິດແບບລຽບງ່າຍນະ ເປັນຄົນທີ່ມັກໃຊ້ຊີວິດແບບລຽບງ່າຍ ມີອີ່ຫຍັງກໍຖ່າຍລົງ ປະມານນີ້ແຫຼະທຸກຄົນ. ໃຊ້ຊີວິດແບບທຳມະດາ ບໍ່ໄດ້ຫຼູຫຼາ ບໍ່ໄດ້ອີ່ຫຍັງເນາະ ກໍເລີຍມາໃນຊື່ຊ່ອງສະໄຕລ໌ບ່າວລາວ ແບບວ່າໃຊ້ຊີວິດແບບບໍ່ຈຳກັດນະ ສະໄຕລ໌ແບບ ສະໄຕລ໌ຄົນລາວ ສະໄຕລ໌ບ່າວລາວ ແບບໃຊ້ຊີວິດແບບທີ່ເຮົາເຄີຍໃຊ້ມາຕັ້ງແຕ່ເຮົາຍັງນ້ອຍນະທຸກຄົນ ກໍຊິເປັນປະມານນີ້ແຫຼະທຸກຄົນ. ທຸກຄົນ ສຳລັບຄລິບນີ້ກໍຂໍຈົບພຽງເທົ່ານີ້ເນາະ. ສຳລັບຄລິບນີ້ກໍລາທຸກຄົນໄປກ່ອນ. ສະບາຍດີ ສະຫວັດດີຄັບ ບາຍບາຍ.